ደለ አተሌኩም ሰላመቼ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል እለ ሰዓት ዱሉይ ለህለ አክባር እቀርብ እግልኩም። ከሰልፍ ርእስ አክባር። ዲብ እስብዳልየት መርጀዕየት ግንዳዕ ምን ምዴርያት ሸዕብ ወግንዳዕ እግል ለመጽአው መዋጥኒን ዐመልያት ዕንታት ገብአ። ዲብ አቅሊም ምግብ እብ መናሰበት 8 ማርስ ለትፈናተ በራምጅ ሰርገለ። ዲብ ምዴርየት አቆርደት መሻረከት አዋልድ ዲብ ተዕሊም እግል ትዕቤ ለአሰደ ወዐለ ገብአ። ምን አክባር ካርጅ፣ እብ ሰበብ መሻክል አምን ምግባይ ምፍጋር ጸሓይ ዐወል ብትሮል ክምሰል ዜደ ተአመረ። አንፋር መነዘመት እቅትሳድ ምውዳቅ ጸሓይ አፍሪቅያ ድድ እርሃብ ለልትጋደለ እቡ ቅዋት ክምሰል ለአስሰ አተፈቀያ። መጅልስ ዚምባብወ ዐዱ ለአፍገረቱ መዓድን ለከስስ እትፋቅ ዲቡ ሳደቀ። ምን አርእስ አክባር ዲብ ተፋሲሉ። ዲብ እስብዳልየት መርጀዕየት ግንዳዕ ምን ምዴርያት ሽዕብ ወግንዳዕ እግል ለመጽአው መሻክል ዕንታት ለዐለ እግሎም ነኣይሽ ላብቶም 225 መዋጥን ዐመልያት ዕንታት ገብአ እሎም። ለምን ዮም 27 ፌብርዋሪ አስክ ዮም 2 ማርስ ለገብአ ዐመልያት ዕንታት ምስል ዕብ ለትመጽእ ቅርሐት፣ ኬፍራይ ወብዕድ ሕማማት ክምሰል ዐለ ለሐበረ በዐል መቅደረት ዐመልያት ዕንታት ዶክቶር ኢዮብ በየነ፣ ቀደም እላ፣ አስክ እዳራት ደዋይሕ ለገብአ ፍሑሳት ዲበ ወራት ለአሰደ ክምሰል ዐለ ሸርሐ። ዶክቶር ኢዮብ ዲብ ደንጎባ፣ ዲበ አቅሊም ምስል ሓለት ጀው ለገይስ ዐወር ለለመጽእ አስባብ ሰበት ሀላ፣ መዋጥኒን ናዙር እግል ሊደው ዲብ ልትፋኔ ለበርናምጅ እግል ልትዐወት እዳራት ደዋይሕ ለወደያሀ መዓወነት ሐመደ። ዐመልያት ለገብአ እግሎም እብ ጀሀቶም፣ ለእብለሃ ገብአ እግሎም ዐመልያት ምን ተዐብ ወከሳር ማል ክምሰል አድሐነዮም እንዴ ሸርሐው፣ ሐምዴሆም ቀደመው። እሊ ክእነ ዲብ እንቱ፣ ለምን ለትፈናተ ድዋራት ለመጽአው ሐማይም እብ ስካን ግንዳዕ ሕድርኖት ክምሰል ገብአት እግሎም ወኪል ኤሪና ምነ አካን ሐበረ። ቀደም እላመ ዲብ እስብዳልያት ናቅፈ ወአፍዐበት እግል 781 መዋጥን ክእነ ለመስል ዐመልያት ጋብእ ክምሰል ዐለ ለልትዘከር ቱ። ዲብ አቅሊም ምግብ እብ መናሰበት እድንያይት አምዕል አዋልድ አንሳት በህለት 8 ማርስ ለትፈናተ በራምጃት ሰርገለ። ዝያድ ተፋሲል እሊ ከበር ምን ዓሸ ዑስማን ዳር ልተላሌ። እት አቅሊም ምግብ መናሰበት 8 ማርስ እድንያይት አምዕል አዋልድ አንሳት ሰዋልፍነ ገለብነ እበ ትብል ስቅራት፣ ዲብ ዐቦት ፈሀም ወአደቃብ መትነዛም አንሳት ለረከዘ በርናምጃት ምን ዮም 27 ፌብርዋሪ እስክ 4 ማርስ ሰርገላ። ለበርናምጃት ዲብ አህምየት አርዛቅ፣ ጆግራፍየት ወእቅትሳድ በሐርና፣ ሜሳቅ ወጠኒ ወፈዓልየቱ ለሳዌት መሻረከት ዲብ ዐግሎ ተዕሊም ወዐደዮት ሰዋልፍ ወጠን ወወጠንየት፣ ሕፍዘት ወብንየት ሰዋልፍ ሰውረት ወዲብ ዶር አዋልድ አንሳት ዲብ በርናምጃት ዐማር ወመዳፍዐት ለረከዛ ሰሚናራት ለከምክም ዐላ። ርኢሰት መሕበር ፈሬዕ አቅሊም ምግብ አሰይደ አለም በላይ ዲበ ሀበተ ሐብሬ፣ ለሰሚናር አግደ ዲብ ሻባት ለአተጅሀ ክም ዐላ እንዴ ዘክረት፣ ሻባት ዐቦተን ለልዐንቅፍ እንዴ አሌለያ እግል ልጋብሃሁ ለተሐለፈ ተእሪክ ክምሰል አሳስ እንዴ ወደየ ህዬ፣ እብ ዕጹፋት እግል ልክደማ አትፋቀደት። እምበል እሊ አንፋር መሕበር ወጠን አዋልድ አንሳት ኤረትርያ ምዴርየት ሰምበል ደም ክምሰል በርዐያ ተአመረ። አንፋር መሕበር ወጠን አዋልድ አንሳት ምዴርየት አክርያ እግል አንፋር ቅዋት ድፈዕ ሕራብ ለአዳልያ ዲብ ህለያ፣ ምስል ፈሬዕ ውዛረት ተዕሊም አቅሊም ምግብ እንዴ ተዓወነያ ጅግራ ወዐዝ ወድግም ተጃርብ ነዘማ። መስኡለት ከደማት እቅትሳድ ወእጅትማዕየት መሕበር ወጠን አዋልድ አንሳት ኤረትርያ ሰይዳ ኤልሳ ገብረዮሃንስ ዲብ ሀበቱ ሸሬሕ፣ ናይ ገሮብ ወዐቅል ብቅዔ አዋልድ አንሳት እግል ልትአከድ መሕበር ምን አግዳ ለከድም ዲቡ በርናምጃት ክምቱ ወድሐት። መሻርከት እብ ጀህተን ዐቦተን ወፈዛዐተን ለወቅል ወመትነዛመን ለለአደቅብ ድሩስ እብ ገበይ ንዝምት እግል ልትሀየብ ወመስኡላት መሕበር ዲብ አደሀረት ደረጀት እንዴ ትከረያ እግል ልታብዐ ለልብል ረአይ ቀደመያ። ዲበ በርናምጅ ወካይል መሕበር ወጠን አዋልድ አንሳት 13 ምዴርየት አስመራ፣ ወካይል ለትፈናተያ ውዛራት ወፈደሬሽናት ሻረከያ። ሐምደኪ ዓሸ ዑስማን። ዲብ ምዴርየት አቁርደት፣ ሰበብ ሀጎጋይ ዐደድ አዋልድ ዲብ ዐግሎ ተዕሊም እንዴ ትፈረጋ፣ መሻረከተን ለተዓበ እርደት እግል ትጣፈሕ እግለን ለአመመ፣ እብ መክተብ ተዕሊም ናይለ ምዴርየት ለትነዘመ ወዐለ ገብአ። መስኡል ተዕሊም እተ ምዴርየት መምህር ጸሃዬ ብርሃኔ ለትሳዋ መትመዳድ ለቡ አብካት ተዕሊም ክሉቅ ምንመ ሀላ መሻረከት አንሳት ክመ ተሐዘ ክምሰል ይዐቤት ዲብ ለፍህም፣ ዲብ 5 ምእታይት እግል ትትወቀል ሕበር እግል ልትከደም ትላከ። መስኡል አግቡይ አድረሶት እስታዝ አሕመድ መሐመድ ኑር እብ ጀህቱ፣ መሻረከት አንሳት ዲብ ረውዳት 45 ምእታይት፣ ዲብ መአንብታይት 44 ምእታይት፣ ዲብ ምግባይት ደረጀት ወካልአይት ደረጀት ህዬ 40 ምእታይት ሌጠ ክምሰልተ እንዴ ሐበረ፣ አግዳ አስባብ ለገብእ ዛህራት ወመጋድዕ እንዴ አሌሌከ እግል ልትሸነክ ለወዕለ ሐዞቱ ክምሰል ቀድም ዳምን እቱ ክምሰልቱ ሸርሐ። መስኡል ፈሬዕ ተዕሊም አቅሊም ጋሽ በርከ እስታዝ ያሲን መሐመድ ወምዲር ምዴርየት አቁርደት አሰይድ ኢሳቅ ጦም ህዬ፣ ለወካይል ሸዐብ ወመአሰሳት ሕኩመት ለሻረከው እቱ ወዕለ፣ ዲበ መሻረከት አዋልድ ለዐናቅፍ ለሀለ መታክል እቱ ለረከዘ ሰበት ቱ፣ ሐል እግል ለአምጽእ መስኢት ክምሰል ገብእ እቱ አፍሀመው። ዲብ ደንጎበ መሻርከት፣ ዲብ ኩሉ ድዋራት ለልትረአ መታክል ወእግል ልትነሰእ ለቡ ምስዳራት እቱ ክምሰል ሀድገው፣ ዶር መስኡሊን እዳራት ደዋይሕ እግል ልዕቤ፣ አፍካር ድንጉር እግል ልትነወክ ለአሰደ መሓደራት እግል ለአተላሌ፣ እምበል ሰበብ ክቡት አጀኒት ምን ዐግሎ ተዕሊም ለለአፈግረ ዓይላት ህዬ ምስዳር ትርድት እግል ትትነሰእ እተን ለልብል አራእ ወብዕድ ቀደመው። እት ምዴርየት ፎርተ ሳዋ ዲብ አደቃብ መትነዛም ጀብሀት ሸዕብየት እግል ዲሞቅራጥየት ወዐዳለት ወተእሲሩ ዲብ ስታቲባት ዐማር ለአተንከበ ሲምናር ዲብ ዮም 24 ፌብርዋሪ ገብአ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ሰፊር መሕሙድ ዐሊ ጃብራ ዲበ ሓለፈየ ልእከት ሜርሐት መጃምዕ ወከዋድር ሰዋልፍ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ሸባብ እግል ልትዐዴ ወመሻረከቶም ዲብ ወራታት ዐማር እግል ቲዚድ አውለውያት እንዴ ሀበው እግል ልሽቀው እቱ፣ እት ለአተንብህ ዲበ ሸቁ ዲቡ መጃላት ሽቅል ወደረጃት መሰል ሰኔት እግል ልግብኦ ትፋና። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ በርከ አሰይድ አሕመድ ጣህር እብ ጀህቱ፣ መጃምዕ ጀብሀት ሸዕብየት እብ ዓመት ከዋድር ህዬ ፍንቲት ሩእየት ጀብሀት ሸዕብየት እግል ትስበቅ፣ እብ አፍረዮት ለልትቀየስ ዶር ሸባብ ለልዓቤ እበ አርደት እግል ትጣፋሕ ወዶር ሜርሓይ እግል ልቀድሞ ትፋና። መስኡል ሽኡን ተንዚም አሰይድ ክዳነ ተክለአብ ህዬ፣ መትነዛም አሳስ ኩሉ ወራታት ሰበት ቱ፣ ጀሃት ሕኩመት ወመጅተማዕ ለአሸምል አግቡይ ተንዚም እንዴ ፈግረ፣ መሻረከት መዕያ እግል ትዕቤ ልትከደም እቱ ክምሰል ሀለ ሐበረ። እብ ጀህት ብዕደት መሻረከት ወበቃዐት ደረሰ እግል ትትወቀል፣ ዶር ዋልዴን ወመስኡሊን እዳራት ደዋይሕ እግል ሊዚድ፣ ዲብ ዮም 24 ፌብርዋሪ ዲበ ገብአት ህድግ ትወደሐ። መስኡል መክተብ ተዕሊም ምዴርየት ፎርቶ ሳዋ እስታዝ ዐብደለ ሳሌሕ፣ በክት ተዕሊም ዲብ ኩሉ እግል ልትባጸሕ እበ ትነሰአ ምስዳራት፣ አስክ እለ 25 ንቅጠት ምህሮ እግል ዐበዪ፣ 36 ረውደት፣ ስስ ናይ መአንብታይት፣ 12 መአንብታይት ወምግባይት ደረጀት፣ ክልኤ ህዬ ናይ ምግባይት ወካልአይት ደረጀት መዳርስ እንዴ ትከሰተያ፣ ሻቅያ ምንመ ህለያ፣ ዲብ መሻረከት አዋልድ እብ ፍንቲት ጅህድ ትሩድ ክምሰል ለአትሐዜ ሸርሐ። ናይ ዶሉ ምዲር ምዴርየት ፎርቶ ሳዋ አሰይድ አረጋይ መብረህቱ፣ ዲበ ምዴርየት እብ ሰበብ መናበረት ስብክ ወስግም ወኢፈሀም ለበክት ምህሮ እብ ዋጅብ ለኢትነፈዐየ እቡ ደገጊት ክምሰል ህለያ፣ መሻረከት አዋልድ ህዬ ድህርት ክምሰል ህሌት ዲብ ለሐብር፣ እብ ፍንቲት ዲብ እዳራት ደዋይሕ፣ ርብዳ ወፈዳዳብ ዝያድ ሕስር ክምሰል ለአትሐዜ አፍሀመ። እት ምዴርየት እምነ ሐይሊ እብ መዓወነት መዕያ ወመአሰሳት ተዕሊም በቃዐት ወራታት ደሪስ ወአድረሶት እግል ትትወቀል ለአትሰዴ ህድግ ዲብ ዮም 17 ፌብርዋሪ ገብአት። እላ እብ መክተብ ተዕሊም ናይለ ምዴርየት እንዴ ትመርሐት ለገብአት ህድግ፣ ግደ ዲብ ወራታት ምህሮ ለሳድፍ ሕምቅ ወመሓግዝ ሐል እግል ልርከብ ለሀደፈ ዲብ ገብእ፣ ፍገሪት ተዕሊም እግል ትስነ ገብእ ለሀለ ጸገም ክምሰልቱመ ትወደሐ። መስኡል ለመክተብ መምህር ተስፋይ ተተ እተ ለሀበዮ ሸሬሕ፣ ዕላቀት ስላስየት መዳርስ ወዋልዴን አሳስ ናይላ እግል ትትበጻሕ ልትሐዘ ለሀለ ሀደፍ ክምሰልቱ ዲብ ወዴሕ፣ በቃዐት ደረሰ ለለአትሐውን አስባብ እንዴ ትፈረገ፣ ሐል እግል ልትባሰር እሉ ጅህድ ሕበር እግል ልግባእ አትፋቀዳ። እብ ለትፈናተ አስባብ ዲበ ወጅቦም ዕምር ምህሮ ለኢአንበተው ወለኢለአነብቶ ወምን ምህሮ ለአትካረመው መዋጥኒን ዲብ ዐግሎ ተዕሊም እግል ለአቅብሎ በክት እግል ልትሀየብ መስኡሊን እዳራት ደዋይሕ ወዋልዴን ሕበር እግል ልሽቀው ክምሰል ወጅብ ህዬ ሸርሐ። መስኡል ተዕሊም አቅሊም ግብለት መምህር ህብትዝጊ ክዳኔ እብ ጀሀቱ፣ በቃዐት ተዕሊም እግል ትስነ ለገብእ ወራታት ዶር ሰኒ ክምሰልቡ ዲብ ለሐብር፣ ዲበ መጽእ ወክድ እበ ትደረሰት ገበይ እግል ለአተላሌ እግል ልትከደም እቱ ትፋና። ናይ ዶሉ መዲረትለ ምዴርየት አሰይዳ ትርሓስ ፍቃዱ ዲብ ደንጎባ፣ ሸዐብ እብ ዓመት ዋልዴን ህዬ ፍንቲት መንፈዐት ምህሮ እንደ ፈሀመው አጀኒቶም ዲብ ዐግሎ ተዕሊም እግል ለአሻርኮ ወእስክ ለትወቀለት ደረጀት እግል ልብጽሖ እግል ለአትናዩቶም ክምሰል ወጅብ መክረት። መክተብ ዐመል ወመንገፎ እጅትማዕየት ምዴርየት ባርንቶ ዲብ አስረቶት ዐዋዲ ዴራይ እብ ዓመት ክሽበ አንሳት ወህዳይ ንእሽ ህዬ ፍንቲት ለረከዘ ድሩስ ነዘመ። ዲበ ዲብ ዮም 2 ማርስ ዲብ ባርንቶ ለገብአ ምን 16 እዳራት ደዋይሕ ለመጽአው ሜርሐት ደያናት ለሻረከው ዲቡ ድሩስ፣ አንፋር ልጅነት አከዶት ሕቁቅ አጀኒት ወአስረቶት ክሽቦ ዲበ ወደው ተቃሪር፣ ሜርሐት ደያናት መሻክሉ እንደ ፈሀመው፣ ከብተ ክምሰል አለቡ እግል ሸዐብ እግል ለአፍህሞ አትፋቀደው። ህቶም እንደ አትለው፣ ወቀሎት ፈሀም ለአግደ ዓምል ፈዛዐት ክምሰልቱ እንደ ሐበረው፣ መጅተማዕ ሕቁቅ አጀኒት እብ ዋጅብ እንደ ፈሀመ፣ ገሮቦም ወዐቅሎም ሰኒ እንደ ትባና እግል ልዕበው ዶር እግል ልቀድሞ ትፋነው። ናይ ዶሉ መስኡል ፈሬዕ ዐመል ወመንገፎ እጅትማዕየት አቅሊም ጋሽ ባርካ አሰይድ ተስፋ ገብረኤል ገብረስላሴ እብ እንክሩ፣ እብ አምር ልግባእ ወኢአምር ዲብ አዋልድ ለጀሬ ዐዋዲ ዴራይ ዲበ ናይ እጅትማዕየት ወእቅትሳድ ደረር ለሰብብ ሰበት ቱ፣ ሜርሐት ደያናት እግል ለአድርሶ ወአትፋዝዖት እግል ሊደው፣ ወእሊ ዐዋዲ ዴራይ ዲበ ጀረ ዲቡ ወክድ ህዬ ምስዳር ቃኑንየት እግል ትትነሰእ ልትከደም ክምሰል ሀላመ አፍሀመ። መሻርከት ዲብ ደንጎበ ለድሩስ ለፈግረ ቀዋኒን ወአዋጃት እብ ዋጅብ እግል ልፍሀሞ ክምሰል ሰደዮም እንደ ዘክረው፣ ፈሀም መጅተማዕ እግል ልዕቤ ዲበ ለትሰርገል በራምጅ ምኖም ለልጠለብ እግል ሊደው ዱሉያም ክምሰልቶም አከደው። ሓይሳም ወሓይሳት ሐቆ እለ መዐደይት ህዬ እብ አክባር ካርጅ አቀብለኩም። አክባር ካርጅ ምግባይ ምፍጋር ጸሓይ። ዲብ መንጠቀት ምግባይ ምፍጋር ጸሓይ ሱዱፍ ለሀለ መሻክል አምን ዐስከርየት ምስሉ እበ ገይስ ዐውል ብትሮል እብ ደረጀት ዐለም እብ ዝያድ 3 ምእታይት ክምሰል ወሰከት ሸርሐ። እብ አሳስ ሐብረ ተቃሪር፣ ዐውል ብትሮል ዲብ ዕዳጋታት ዐለም እግል በርሚል ዝያድ 84 ዶላር ባጽሕ ክምሰል ሀላ፣ እሊ ህዬ ሐቆ ወሬሕ ጃንዋሪ ሰነት 2025 ለትወቀለ ዐውል ክምሰል ቱ ተአመረ። አሜሪከ ወእስራኤል ዲብ ኢራን ለአንበተያሁ ዐመልያት ዐስከሪ ለአፈይሓሁ ሰበት ህለያ፣ እብ ጀሀት ሐቴ፣ ወኢራን ትወድየ ለህሌት ናይ በሊስ ምስዳር ተአደቅቡ ሰበት ህሌት፣ እብ ጀሀት ብዕደት ዐውል ብትሮል እግል ልወስኩ ክምሰል ቀድር ልትሐበር። ኢራን ከጥ ከሊጅ ሁርምዝ ሰበት ደብአቱ፣ እቡ ለለሐልፍ በዋቢር በሐር ክምሰል ተሃጅም ሐቆ ሐዘረት፣ ዲብ ወራታት ትጃረት መታክል ሳድፍ ክምሰል ሀላመ ልትዘከር። ከሊጅ ሁርምዝ ሐድ 20 ምእታይት ምን ብትሮል ዐለም ለልሐልፍ እቡ ከጥ ትጃረት ክምሰልቱ ልትአመር። እምበል እሊመ፣ እስራኤል ዲብ ሕዱድ ልብናን ዴሽ ወአስልሐት ክምሰል አጸግዐት ልትሸረሕ ሀላ። እስራኤል ዲበ ሐልፈያ ሰለስ አምዕል ዲብ እንክር ግብለት በይሩት ለክፍ ሚሳይላት ወድሮናት ሐቆለ ወዴት፣ ሐረከት ሕዝቡላህ ዲበ አህዳፋ ለክፍ ትወደ ክምሰል ህሌት ለልትዘከር ቱ። እሊ ክእነ ዲብ እንቱ፣ እስባንያ ዴሽ አሜሪከ ዲብ ኢራን ወዲ ለሀላ ዐመልያት ዐስከሪ መዐሳክራ እግል ልትነፍዐ ለቀደመቱ ጠለበ ሐቆ ነክረት፣ ዐዱ ምስል እስባንያ ዕላቀት ትጃረት ክምሰል ተአበጥር ርኢስ ትራምፕ ሐዘረ። ርኢስ ውዘራእ እስባንያ ፔድሮ ሳንቼዝ፣ እብ አሜሪካ ወእስራኤል ዲብ ኢራን ገብእ ለሀላ ዐመልያት እድንያይ ቃኑን ለከይድ ወከብተ ለአለቡ አትባየ እደይ ክምሰልቱ እንደ ሐበረ፣ ጠለብ አሜሪካ ናኩረ ሀላ። እብ ጀሀት ብዕደት፣ ዲብ ሰብ ሽርከተን ገብእ ለሀለ ህጁማት ኢራን እግል ለአፍሽላ ክምሰል ልትሳደያ ሸርሐ ለዐለያ ጀርመን፣ ብሪጣንያ ወፈረንሳ ዲበ ሐርብ ዱቅሪ እግል ልትሓበረ ክምሰል ቀድረ ለሐብራ። አንፋር መነዘመት እቅትሳድ ምውዳቅ ጸሓይ አፍሪቅያ በህለት ኢኮዋስ፣ ድድ እርሃብ ለልትጋደሎ እቡ ቅዋት ዐስከሪ እግል ለአስሰ ክምሰልቱ ሐበረያ። ውቁላም ሰብ ሰልጠት ድፋዕ 12 ምን አንፋር ናይላ መነዘመት እትለን ለሐልፈያ አምዔላት ቅሩብ እት ሰራልዮን ዲባ ወደያሁ እጅትማዕ ለቅዋት ሕበር እትለ ሰነት ክምሰል ልትአሰስ ክምሰል ፋህመው ዲቡ መሻርሓም ህለው። ክም መበገሰ 2000 ለአንፋር ለቡ ቅዋት እግል ልትአሰስ ወመርከዙ ዲብ ሰራልዮን እግል ልግባእ ዲብ እትፋቅ ክምሰል ትበጽሐመ ተአመረ። አንፋር ናይለ መሕበር ቅወት እብ ጅንስ ምን ገብእ ወቅያስ እግል ትጠወር እግል ልክደማ ክምሰልተን ዲበ እጅትማዕ ትፋህመየ ዲቡ። ዲበ ሐልፈየ አምዔላት ዕድውየተን ምነ መነዘመት ለሰሐበያ ማሊ፣ ኒጀር ወብርኪናፋሶ እግል ግድለ ድድ እርሃብ ዝያድ 5000 አንፋር ለቡ ቅዋት ሕበር ክምሰል ለአሰሰያ ለልትዘከር ቱ። አምን መንጠቀት ምውዳቅ ጸሓይ አፍሪቅያ እብ ሰበብ ዛህራት እርሃብ ዲብ ለሐውን ገይስ ክምሰል ሀላ ለባካት ምን ቅሩብ ለዶሉ ጀሃት ለሐብሮ። መጅልስ ዚምባብዌ ዐዱ ተስዲር ለኢትሰነዐ መዓድናት እግል ትጀምድ ለአፍገረቱ ስታት ማሌ 3 ማርስ ሳደቀ ዲቡ። ለመዓድናት ዲብ ድወል ብዕድ እንዴ ኢገይስ ዲብ ዐዳ እግል ልትሰነዕ ክምሰልቱ ለሸርሐት ውዛረት ጣቀት ዚምባብዌ፣ ለምስዳር እስክ መምርሕ ሐዲስ ተአፈግር እለ ክምሰል ተአሰብታ ዲበ ሐልፈ ወርሕ ሻርሐት ክምሰል ዐለትመ ልትአመር። ለወራት ምነ መዓድናት ለልትረከብ እተይ እግል ተዓበ ክምሰልቱ ወዲብ ሄራር እቅትሳድ ዐዳ ዶር ሰኒ ትቀድም ክምሰል ህሌት ለውዛረት እብ ተውሳክ ሕብርት ህሌት። መጃል ተዕዲን ዝያድ 14 ምእታይት ምን ዓም እተይ ዚምባብዌ ክምሰል ገልብብ ተቃሪር ለአፍህም። ብዝሓት ድወል መሳልሐን እግል ልዕቀባ ተስዲር ምህም መዓድናት ለአበጥራ አውመ ጀምዳ ክምሰል ዐለያ ለልትዘከር ቱ። ጠለባት ናይላ ብዞሕ ለኢልትረከብ መዓድናት ዲብ ናይ ዐስከርየት ወመደንየት መዓል ዲብ ዘይድ መጽእ ክምሰል ሀላመ ልትአመር። ከሐይሳም ወሐይሳት ናይ እለ ሰዓት አክባር እግል አትምም አርእሱ እብ ድግማን። ዲብ እስብዳልየት መርጃዕየት ግንዳዕ ምን ምዴርያት ሽዕብ ወግንዳዕ እግል ለመጽአው መዋጥኒን ዐመልያት ዕንታት ገብአ። ዲብ አቅሊም ምግብ እብ መናሰበት 8 ማርስ ለትፈናተ በራምጃት ሰርገላ። ዲብ ምዴርየት አቁርደት መሻረከት አዋልድ ዲብ ተዕሊም እግል ትዕቤ ለሰደ ወዕለ ገብአ። ምን አክባር ካርጅ፣ እብ ሰበብ መሻክል አምን ምግባይ ምፍጋር ጸሓይ ዐውል ብትሮል እብ ደረጀት ዐለም ወስክ ክምሰል ሀለ ትሸርሐ። አንፋር መነዘመት እቅትሳድ ምውዳቅ ጸሓይ አፍሪቅያ ድድ እርሃብ ለጋብሀ እቡ ቅዋት እግል ለአስሰ ክምሰልቱ ሐበረያ። መጅልስ ዚምባብዌ ዐዱ ተስዲር ለኢልትሰነዕ መዓድናት እግል ትጀምድ ለአፍገረቱ ስታት ሳደቀቱ። ከሐይሳም ወሐይሳት መተቅብለት ቴሌቪዝዮን ኤረትርያ እግል ለሰዓት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።